ܒܬܦܩܐ ܝܘܚ ܐܕܝܘܡ ܕܦܬܚܚ ܦܬܐ ܚܕܬܐ ܡܢ ܟܬܒܐ ܕܙܒܢܐ، ܘܩܒܠܚ ܥܐܕܐ ܛܥܝܢܐ ܓܘ ܛܪ̈ܦܐ ܐܠܦܝ̈ܐ ܕܫܢ̈ܐ ܡܢ ܡܕܝܢܝܘܬܐ ܘܬܫܥܝܬܐ. ܥܐܕܐ ܕܪܫ ܫܢܬܐ ܚܕܬܐ، ܥܐܕܐ ܕܒܝܬ ܢܝܣܢ̈ܐ، ܫܘܪܝܐ ܕܚܝܘܬܐ، ܡܚܘܬܬܐ ܡܢ ܐܪܥܐ، ܡܘܠܦ ܠܗ ܠܕܘܢܝܐ ܣܘܟܠܐ ܕܡܕܝܢܝܘܬܐ، ܘܡܢ ܡܕܝܢܝܘܬܐ ܟܬܒ ܠܗ ܐܬܘܬܐ ܩܕܡܝܬܐ ܥܠ ܠܘܚ̈ܐ. ܒܗܘܝܐ ܝܠܗ ܫܢܬܐ ܚܕܬܐ ܕܡܕܟܪܐ ܠܗ ܩܐ ܥܡܐ ܬܩܝܦܐ ܠܐ ܚܫܟܢܐ ܕܙܒܢܐ ܘܠܐ ܩܡ ܚܫܟ ܠܗ ܙܒܢܐ، ܐܝܢܐ ܚܘܬܬ ܠܗ ܥܡܐ ܟܠܗ ܒܝܬ ܢܝܣܢ̈ܐ. ܓܘ ܐܬܪܐ ܕܒܝܬ ܢܗܪܝܢ ܡܫܘܪܐ ܠܗ ܡܕܝܢܝܘܬܐ ܩܕܡܝܬܐ ܕܒܪܢܫܘܬܐ، ܘܡܘܒܪܝ ܠܗ ܚܪܢܝܐ ܡܪܕܘܬܢܝܐ ܓܡܝܪܐ، ܗܘ ܕܗܘܝܪܗ ܥܠ ܒܢܝܬܐ ܕܐܣ̈ܐ ܝܘܠܦܢܝ̈ܐ ܘܬܘܕܝܬܢܝ̈ܐ ܠܟܠܗ ܡܕܝܢܝܘܬܐ. ܘܐܢ ܥܒܪܢ ܓܘ ܡܕܝܢܝܘܬܐ ܕܒܝܬ ܢܗܪܝܢ، ܒܬ ܚܙܚ ܠܗ ܗܝ ܩܕܡܝܬܐ ܕܡܚܘܝܕ ܠܗ ܠܐܠܗܐ ܒܪܝܢܐ ܠܐ ܡܬܚܙܝܢܐ، ܘܓܢܒܪܐ ܕܟܠܗ ܐܠܗ̈ܐ ܝܢܐ، ܟܠ ܥܕܢܐ ܒܚܕ ܫܡܐ ܦܪܝܫܐ. ܐܝܟܐ ܕܒܚܙܝܐ ܝܘܚ ܐܠܗܐ ܐܢܠܝܠ ܫܘܡܪܝܐ، ܗܘ ܕܩܛܝܠ ܠܗ ܠܬܢܝܢܐ ܕܝܡܬܐ ܕܦܪܣ ܫܠܡܐ ܓܘ ܒܪܝܬܐ، ܘܒܬܪ ܗܕܟ ܡܪܕܘܟ ܘܐܫܘܪ ܓܘ ܢܝܢܘܐ ܘܒܒܠ، ܘܡܫܘܢܝ ܠܗ ܐܗܐ ܬܚܡܢܬܐ ܠܐܡܘ̈ܬܐ ܫܒܒ̈ܐ. ܘܐܕܝܘܡ ܒܘܫ ܙܘܕܐ ܒܬ ܗܡܙܡܢ ܒܘܬ ܕܐܗܐ ܡܠܘܐܐ، ܝܥܢܝ ܪܫ ܫܢܬܐ ܚܕܬܐ، ܐܝܟ ܬܚܡܢܬܐ ܕܝܗ ܘܐܝܟ ܪܢܝܐ ܕܝܗ، ܕܟܬܘܪ ܘܒܨܘܝܐ ܥܒܕܝܫܘܥ ܡܠܟܘ. ܬܝܡܘܢ ܕܐܙܠܚ ܘܫܡܥܚ ܠܕܐܗܐ ܡܠܘܐܐ. ܫܠܡܐ ܥܠܘܟܘܢ ܚܒܝܒ̈ܐ ܚܙܝܢ̈ܐ ܘܫܡܘܥ̈ܐ. ܒܦܘܪܣܐ ܕܪܫ ܫܢܬܐ ܐܬܘܪܝܬܐ ܡܘܠܥܬܐ، ܦܝܫܐ ܩܪܝܬܐ ܐܟܝܬܘ، ܬܘܝܐ ܒܣܝܡܬܐ ܪܒܐ ܣܝܥܬܐ ܕܦܪܣ ܚܙܘܐ ܥܝܪܩܝܬܐ ܣܘܪܝܝܬܐ، ܕܬܦܩܐ ܝܠܗ ܐܒܢ ܠܐܟܐ، ܘܗܕܐ ܝܠܗ ܬܦܩܬܐ ܠܕܪܫܐ ܚܕܟܡܐ ܐܝܟܢܝܘܬܐ ܒܘܬ ܕܐܗܐ ܥܐܕܐ ܕܐܡܝܪܢ ܪܫ ܫܢܬܐ ܡܘܠܥܬܐ ܐܬܘܪܝܬܐ، ܘܛܥܢܚ ܡܢܬܐ ܡܢܗ ܕܝܠܗ ܒܬܦܩܐ ܐܒܢ ܠܐܟܐ ܓܘ ܩܢܛܪܘܢ ܝܢ ܡܟܬܒܐ ܕܓܘܫܡܐ ܕܣܦܪ̈ܐ ܐܬܘܪ̈ܝܐ ܓܘ ܕܗܘܟ، ܒܫܘܠܡ ܐܕܪ ܒܫܢܬܐ 2026. ܡܢܕܝ ܩܕܡܝܐ، ܥܡܡ̈ܐ ܘܐܡܘ̈ܬܐ ܓܘ ܟܠܗ ܕܘܢܝܐ، ܥܬܝܩ̈ܐ ܘܚܕܬ̈ܐ، ܟܐ ܡܚܒܝ ܐܡܝܢܐܝܬ ܚܕܘܬܐ، ܘܐܝܣܢܐ ܐܡܝܢܐܝܬ ܣܩܕܝ، ܐܡܝܢܐܝܬ ܡܢ ܚܫܐ ܘܦܫܡܬܐ ܘܟܪܝܘܬܐ. ܗܪ ܗܕܟ ܐܦ ܓܢܣܐ ܕܒܝܬ ܢܗܪܝܢ، ܐܢ ܒܒܠܝ̈ܐ ܘܐܢ ܐܟܕܝ̈ܐ ܩܕܡ ܡܢܗ، ܘܐܢ ܣܘܡܪ̈ܝܐ ܩܕܡ ܡܢܗ، ܘܐܢ ܐܬܘܪ̈ܝܐ ܒܬܪ ܕܐܢܐ ܟܠܗ، ܡܣܒܒ ܬܡܘܕܝ ܒܬܪ، ܡܣܒܒ ܐܢܐ ܐܚܪ̈ܢܐ ܟܠܗ ܙܠܗ، ܐܢܐ ܦܝܫܠܗ ܐܢ ܐܚܪ̈ܝܐ ܕܙܠܗ ܡܢ ܐܝܬܘܬܐ ܐܝܟ ܫܘܠܛܢܐ، ܡܢ ܗܕܟ ܦܝܫܐ ܚܫܝܒܐ ܐܚܪ̈ܝܐ، ܐܝܢܐ ܐܬܘܪ̈ܝܐ ܠܐ ܝܠܗ ܐܚܪ̈ܝܐ، ܐܦ ܐܢܝ ܗܪ ܐܝܬ ܠܗ ܥܬܝܩܘܬܐ، ܒܥܕܢܐ ܕܐܝܬ ܗܘܐ ܚܡܘܪܒܝ ܓܘ ܒܒܠ، ܐܝܬ ܗܘܐ ܫܡܫܐ ܐܕܕ ܓܘ ܢܝܢܘܐ. ܒܥܕܢܐ ܕܐܝܬ ܗܘܐ ܢܡܘܣܐ، شريعة ܕܚܡܘܪܒܝ ܓܘ ܒܒܠ، ܐܝܬ ܗܘܐ ܩܢܘܢ̈ܐ ܘܢܡܘܣܐ ܕܫܡܫܐ ܐܕܕ ܓܘ ܢܝܢܘܐ. ܝܥܢܝ، ܐܝ ܚܕܐ ܩܨܬ ܐܚܪܬܐ ܝܠܗ. ܪܫ ܫܢܬܐ ܐܬܘܪܝܬܐ ܒܒܠܝܬܐ، ܐܝܟ ܕܐܡܝܪܢ، ܝܠܗ ܡܕܒܘܩܐ ܡܢ ܐܩܡܐ ܕܫܢܬܐ، ܒܝܪܚܐ ܕܢܝܣܢ. ܝܪܚܐ ܕܢܝܣܢ، ܕܐܕܝܐ ܚܬܝܬܐܝܬ، أكيد ܒܐܘܟܕܐ ܠܐ ܝܠܗ ܗܪ ܒܐܢ ܝܘܡܬ̈ܐ ܕܐܕܝܘܡ ܩܡ ܠܐ ܗܘܐ، ܩܡ 3000، 4000، 5000 ܫܢ̈ܐ، ܘܩܡ ܥܕܢܐ ܩܡ ܕܐܢ ܗܘܝܐ ܗܘܐ ܟܬܝܒܬܐ ܓܘ ܐܟܕ ܘܐܦ ܓܘ ܣܘܡܪ. ܐܝܢܐ ܝܠܗ ܐܩܡܐ ܕܒܝܬ ܢܝܣܢ̈ܐ ܐܡܪܚ ܠܗ، ܠܫܢܐ ܠܥܙܐ ܣܘܪܝܝܐ ܐܡܪܝ ܠܗ ܪܒܝܥܐ، ܘܪܒܝܥܐ ܝܠܗ ܫܩܝܠܐ ܡܢ ܚܒܪܐ ܥܪܒܝܐ، ܠܐ ܝܕܥܢ ܡܘܕܝ، الربيع. ܟܠ ܕܐܟܝ ܕܗܘܝܐ. ܐܘܐ ܙܘܝܚܐ ܥܡ ܫܢ̈ܐ ܝܠܗ ܘܝܗܘܐ ܗܘܐ ܥܡܡܝܐ، ܟܢܫܝܐ. ܠܐ ܡܨܐ ܠܗ ܢܘܟܪ̈ܝܐ ܘܠܐ ܫܒܝܩ ܠܗ ܠܒܐ ܕܐܬܘܪ̈ܝܐ ܘܒܒܠܝ̈ܐ ܩܕ ܫܝܦ ܐܘܐ ܕܟܪܐ، ܐܘܐ ܙܘܝܚܐ. ܡܢ ܣܒܒ ܡܢܕܝܢ̈ܐ ܟܐ ܦܝܫܝ، ܡܢܕܝܢ̈ܐ ܕܝܠܗ ܫܪܫܝܐ، ܕܝܠܗ ܦܠܛܐ ܡܢ ܝܣܪܐ ܕܒܪܢܫܐ، ܟܐ ܦܝܫܝ ܡܢ ܒܪܢܫܐ، ܠܐ ܦܝܫܝ ܡܢ ܫܘܠܛܢܐ، ܘܠܐ ܡܢ ܚܕ ܢܡܘܣܐ ܝܢ ܚܕ ܩܢܘܢܐ. ܡܢܕܝܢ̈ܐ ܕܐܬܐ ܒܩܢܘܢܐ، ܐܢܝ ܒܐܙܠܝ ܒܩܢܘܢܐ. ܡܢܕܝܢ̈ܐ ܕܐܬܐ ܒܚܝܠܐ، ܐܢܝ ܕܐܙܠܝ ܒܚܝܠܐ. ܐܝܢܐ ܡܢܕܝܢ̈ܐ ܕܝܠܗ ܓܘ ܝܣܪܐ ܕܒܪܢܫܐ، ܝܣܪܐ ܕܒܪܢܫܐ ܐܘܢ ܐܝܡܢ ܢܒܠ ܠܗ، ܐܝܡܢ ܡܢܫܐ ܠܗ، ܐܝܢ ܒܘܫ ܥܬܝܩܬܐ ܝܠܗ ܘܒܘܫ ܝܩܘܪܬܐ ܝܠܗ، ܠܐ ܒܣܢܝܘܬܐ ܦܝܫܐ ܫܝܦܬܐ. ܡܢ ܗܕܟ، ܐܝܟ ܛܟܣܐ ܕܙܘܝܚܐ ܒܪܫ ܥܕܬܐ ܐܬܘܪܝܬܐ ܒܒܠܝܬܐ، ܛܠܝܒܬܐ ܗܘܐ، ܣܢܝܩܬܐ ܗܘܐ، ܕܐܦ ܡܠܟܐ، ܐܡܦܪܛܘܪ، ܡܫܘܬܦ ܗܘܐ، ܡܣܒܒ ܝܠܗ ܚܕ ܡܢܕܝ ܪܒܐ ܡܠܐ ܩܕܪܐ. ܠܐ ܐܡܪܚ ܡܩܘܕܫܐ، ܚܒܪܐ ܕܡܩܘܕܫܐ ܘܩܕܝܫܐ ܐܝܬ ܠܗ ܣܘܟܠܐ ܐܚܪܢܐ. ܐܝܢܐ ܝܗܘܐ ܚܕ ܡܢܕܝ ܪܒܐ ܡܠܐ ܩܕܪܐ ܘܐܝܩܪܐ ܘܫܘܦܐ ܓܘܪܐ ܓܘ ܠܒܐ ܕܥܡܐ، ܓܘ ܗܝܟܠܐ ܕܟܢܝܘܬܐ ܕܐܡܦܪܛܘܪܘܬܐ ܘܫܘܠܛܢܐ ܐܝܢܝ ܕܝܠܗ، ܝܢ ܓܘ ܒܒܠ، ܝܢ ܓܘ ܐܬܘܪ، ܘܓܘ ܟܠ ܡܕܝܢܬܐ، ܘܐܦ ܡܬܘܬ̈ܐ ܕܟܠܗ ܐܬܪܐ. ܡܢ ܓܪܒܝܐ ܛܘܠܢܐ ܕܐܬܘܪ ܘܗܠ ܫܦܘܠܐ ܕܝܡܐ ܚܬܝܐ، ܕܐܕܝܐ ܩܪܚ ܠܗ ܒܨܪܐ، ܝܢ ܬܝܡܢܐ ܕܥܝܪܩ ܐܝܢܝ ܕܝܠܗ. ܐܘܐ ܙܘܝܚܐ ܟܐ ܫܩܠ ܗܘܐ ܪܒܐ ܝܘܡܬ̈ܐ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ ܝܘܡܬ̈ܐ، ܠܦܘܬ ܐܟܢܘܬܐ ܕܐܬܪܐ، ܚܕ ܓܗܐ ܡܛܝܐ ܝܠܗ ܗܠ 12 ܝܘܡܬ̈ܐ. ܚܕ ܡܢ ܕܐܢܐ 12 ܝܘܡܬ̈ܐ، ܥܒܕܝ ܗܘܘ ܚܕ ܝܘܡܐ ܦܪܝܫܐ، ܩܐ ܚܕܐ ܩܨܬܐ ܦܪܝܫܬܐ، ܕܠܝܬ ܠܗ ܟܘ ܐܣܘܪܐ ܒܪܫ ܥܕܬܐ ܐܬܘܪܝܬܐ ܒܒܠܝܬܐ، ܐܝ ܦܝܫܐ ܝܠܗ ܩܪܝܬܐ ܐܟܝܬܘ، ܐܩܝܛܘ، ܒܝܬܝܘܬܐ، تنسيب، نسبة، ܠܚܕ ܡܠܟܐ، ܡܠܟܘܢܐ ܓܘ ܕܐܗܐ ܡܕܝܢܬܐ ܡܢ ܙܒܢܐ ܕܫܘܡܪ̈ܝܐ، ܡܢ ܩܕܡ ܬܐܪܝܟܐ، ܡܕܝܢܬܐ ܕܟܝܫ. ܫܘܦܦ̈ܐ ܘܒܝܬ ܥܬܩ̈ܐ ܕܕܐܝܐ ܡܕܝܢܬܐ، ܝܢ ܕܐܝܐ ܡܠܟܘܬܘܢܬܐ ܙܥܘܪܬܐ، ܝܠܗ ܠܡܕܢܚܐ ܕܫܘܦܦ̈ܐ ܘܥܬܩ̈ܐ ܕܒܒܠ ܕܐܕܝܐ. ܚܕ ܒܬ ܗܘܐ ܨܠܝܐ ܡܢ ܒܓܕܕ ܩܐ ܒܒܠ، ܩܘܪܒܐ ܕܡܛܐ، ܩܕܡ ܕܡܛܐ ܠܡܕܝܢܬܐ ܕܒܒܠ ܐܕܝܘܡ، ܦܝܫܝܬܐ ܘܥܬܩ̈ܐ ܕܒܒܠ ܥܬܝܩܬܐ ܗܘܝܐ ܝܠܗ ܠܝܡܝܢܐ، ܐܢ ܕܝܠܗ ܨܠܝܐ ܡܢ ܒܓܕܕ، ܘܠܣܡܠܐ ܕܝܗ ܚܕܟܡܐ ܬܠܚ̈ܐ ܘܓܪܪ̈ܐ ܣܡܘܩ̈ܐ ܘܥܦܪܐ ܦܝܫܐ ܝܠܗ ܐܕܝܐ، ܐܝܢ ܝܠܗ ܟܝܫ. ܐܝܐ ܟܝܫ ܒܐܢܐ ܫܢ̈ܐ ܩܕܡ 100، 200، 300 ܫܢ̈ܐ ܡܒܬܪ ܐܬܪܢ ܟܠܗ ܫܩܝܠ ܠܗ ܨܒܥܐ، ܨܒܓܐ ܕܥܪܒܝܘܬܐ، ܗܘܐ ܠܗ ܐܠܗ ܫܡܐ ܡܕܡܝܢܐ، ܝܥܢܝ مشابه. ܡܘ ܝܠܗ ܦܝܫܐ ܡܢܗ؟ ܬܠ̈ܐ ܓܪܪ̈ܐ ܓܘܪ̈ܐ ܕܥܦܪܐ ܣܡܘܩܐ، ܡܢ ܗܕܟ ܩܪܐ ܠܗ تل الأحيمر. ܐܝܐ ܟܝܫ ܝܠܗ ܫܡܐ ܕܝܗ ܐܕܝܐ ܓܘ جغرافيا ܕعراق، تل الأحيمر. ܚܕ ܡܠܟܐ، ܡܠܟܘܢܐ ܕܡܕܝܢܬܐ، ܐܩܐ، ܡܢ ܩܕܡ ܙܒܢܐ ܕܟܬܘܬܐ، ܒܙܒܢܐ ܕܫܘܡܪ̈ܝܐ، ܒܛܠܒܐ ܝܠܗ ܡܢ ܚܕ ܡܠܟܐ ܐܚܪܢܐ، ܚܕܐ ܓܗܐ ܐܚܪܬܐ ܒܙܒܢܐ ܕܫܘܡܪ̈ܝܐ، ܩܕܡ ܙܒܢܐ ܕܟܬܘܬܐ، ܐܘܢ ܓܠܓܡܫ. ܓܠܓܡܫ ܘܗܘܡܣܐ ܕܝܗ ܝܕܝܥܐ ܝܠܗ. ܗܪ ܐܝܟ ܕܗܘ ܗܘܡܣܐ، ܐܝܬܠܢ ܚܕ ܗܘܡܣܐ ܐܚܪܢܐ ܟܬܝܒܐ ܒܩܢܝܐ ܨܨܝܐ ܘܩܕܡܝܐ ܒܠܥܙܐ ܫܘܡܪܝܐ، ܝܢ ܠܫܢܐ ܫܘܡܪܝܐ، ܘܚܪܬܐ ܒܠܫܢܐ ܐܟܕܝܐ ܘܒܒܠܝܐ ܘܐܦ ܐܬܘܪܝܐ، ܫܡܗ ܗܘܡܣܐ ܕܐܩܐ، ܝܥܢܝ ملحمة ܥܩܐ، ܐܘܐ ܡܠܟܘܢܐ ܥܩܐ ܕܡܕܝܢܬܐ. ܥܩܐ ܒܛܠܒܐ ܝܠܗ ܡܢ ܓܠܓܡܫ، ܡܪܐ، ܒܥܝܢ ܡܢܘܟ ܝܗܒܬ ܠܝ ܡܕܥܬܐ، ܝܗܒܬ ܠܝ ܙܘܙ̈ܐ ܕܐܡܪܚ خرجية، ضريبة. ܡܘܚܙܐ ܠܗ ܓܢܗ ܩܘܝܐ، ܒܥܐ ܫܩܠ. ܘܚܘܫܬܐ ܕܝܗ ܡܘܕܝ ܝܠܗ؟ ܐܝܬ ܚܕ ܢܗܪܐ ܡܢ ܦܪܬ، ܢܗܪܐ ܕܦܪܬ، ܦܠܛܐ ܝܠܗ ܩܘܪܒܐ ܕܟܝܫ، ܝܥܢܝ ܓܘ ܐܘܚܕܢܐ ܕܡܠܟܘܬܐ ܕܥܩܐ، ܡܝܐ ܒܨܠܝܐ ܝܠܗ، ܒܡܛܝܐ ܝܠܗ، ܚܕ ܢܗܪܐ ܚܦܝܪܐ ܡܛܘܪܣܐ، ܦܪܥܐ ܡܢ ܦܪܬ، ܡܛܝܐ ܝܠܗ ܠܐܘܪܘܟ. ܡܪܐ ܐܢ ܠܐ ܡܨܝܬ ܠܝ، ܩܛܢ ܡܝܐ ܠܘܟ. ܨܘܬܐ ܪܒܐ ܪܚܬܐ ܝܠܗ، ܒܣ ܒܥܝܢ ܚܫܒܢ ܚܕ ܣܢܝܩܬܐ ܝܠܗ ܡܢܚ ܚܕ ܓܗܐ ܩܕ ܦܪܫܚ ܕܐܟܝ ܐܘܐ ܥܩܐ ܘܐܘܐ ܗܘܡܣܐ ܕܥܩܐ ܟܘ ܐܣܘܪܐ ܠܝܬ ܠܗ ܒܪܫܝܬܐ ܐܬܘܪܝܬܐ ܒܘܠܬܐ. ܓܠܓܡܫ ܐܝܬ ܡܢܕܝܢ̈ܐ ܩܪܚ ܠܗ ܒܣܡܐ ܣܝܡܐ ܩܒܠܐ ܝܠܗ. ܓܠܓܡܫ ܓܘ ܗܘܡܣܐ ܕܥܩܐ ܡܪܐ ܩܪܐ ܠܗ ܡܘܬܒܐ ܕܚܘܪܕܩܢ̈ܐ. ܒܣ ܐܝܬ ܗܘܐ مجلس الشيوخ. ܘܬܝܒ ܠܗ ܡܢܗ ܘܕܪܫ ܠܗ، ܐܡܝܪܗ ܗܕܟܐ ܝܠܗ ܛܠܒܐ ܡܢܢ ܐܚܘܢܢ ܓܘ ܬܪܬܝ ܩܫܬܬ̈ܐ ܕܫܡܢܢ، ܗܘ ܕܒܥܐ ܙܠܡ ܠܢ ܥܩܐ، ܗܘ ܕܟܝܫ. ܡܘܕܝ ܝܬܘܢ ܒܐܡܪܐ؟ ܐܡܝܪܗ ܠܐ ܩܒܠܚ. ܒܬܪ ܚܕܟܡܐ ܝܘܡܢ̈ܐ ܡܟܘܦܫ ܠܗ ܡܘܬܒܐ ܕܥܠܝܡ̈ܐ. ܝܥܢܝ ܗܘ ܕܝܠܗ ܬܚܠܘܦܐ ܝܢ ܡܕܡܝܢܐ ܠܒܪܠܡܢܐ ܕܐܕܝܐ. ܐܢܝ ܥܠܝܡ̈ܐ ܒܘܫ ܚܡܝܡ̈ܐ ܝܠܗ ܘܒܘܫ ܐܝܬ ܠܗ ܚܠܬܢܘܬܐ ܘܡܚܒܝ ܟܘܬܫܐ. ܐܢܝ ܒܘܫ ܗܘܐ ܠܗ ܣܪܝܚܐ ܘܚܪܘܦܐ ܩܐ ܣܪܒܬܐ ܕܪܥܝܢܐ ܘܒܥܘܬܐ ܕܥܩܐ، ܡܠܟܐ ܕܟܝܫ. ܟܘܦܫܝ ܠܗ ܬܪܘܐ ܡܩܕܠܐ ܓܠܓܡܫ، ܫܩܝܠ ܠܗ ܪܥܝܢܐ ܕܬܪܘܐ، ܐܢ ܠܐ ܡܨܝܬܚ ܠܥܩܐ ܘܠܐ ܝܗܒܚ ܠܗ ܡܕܥܬܐ ܘضريبة ܘܙܘܙ̈ܐ، ܡܘ ܒܥܒܕܚ؟ ܐܡܝܪܗ ܒܐܙܚ ܐܠܗ، ܦܠܫܚ ܡܢܗ، ܒܫܡܛܚ ܠܗ ܡܠܟܘܬܐ، ܓܘ ܬܪܬܝ ܩܫܬܬ̈ܐ ܡܢܦܠܚ ܠܗ ܡܠܟܘܬܐ ܘܫܪܛܚ ܠܗ ܥܝܢ̈ܐ. ܝܥܢܝ ܦܘܣܩܢܐ ܗܘܐ ܠܗ ܓܘ كونغرس ܕشيوخ ܘܕنواب، ܩܕ ܛܠܒܐ ܝܠܗ ܡܢ ܡܠܟܐ ܓܠܓܡܫ ܩܕ ܐܙܠܝ ܘܦܠܫܝ ܘܠܐ ܡܨܝܬܝ ܠܕܐܘܐ ܥܩܐ ܘܕܫܡܢ ܝܠܗ. ܐܢ ܚܝܪܚ ܠܕܐܝܐ ܩܨܬ ܓܘ ܒܝܬ ܢܗܪܝܢ، ܐܦܢ ܕܐܝܐ ܩܕܡ تاريخ ܝܠܗ، ܝܥܢܝ قبل الكتابة، ܐܝܢܐ ܡܘܕܝ ܦܪܡܚ ܡܢܗ؟ ܦܪܡܚ ܚܐܪܘܬܐ، ديمقراطية، ܠܐ دكتاتورية. ܚܕ ܒܣܡ ܠܗ ܠܗ ܕܥܒܕ ܦܠܫܐ ܡܢ ܚܕ ܐܚܪܢܐ. ܡܠܟܐ ܕܐܘܐ ܐܬܪܐ، ܝܢ ܪܫܢܐ ܕܐܘܐ ܐܬܪܐ، ܕܐܝܐ جمهورية ܦܠܫ ܡܢ ܕܐܝܐ ܘܚܕ ܝܠܗ. ܦܘܣܩܢܐ ܘܪܥܝܢܐ ܦܪܨܘܦܝܐ ܝܠܗ. ܐܝܢܐ ܐܢ ܝܠܦܚ ܕܪܣܐ ܓܠܓܡܫ ܡܘ ܝܠܗ ܥܒܕܐ، ܕܐܟܝ ܝܠܗ ܡܢ ܡܕܝܢܬܐ، ܡܢ ܐܢܫ̈ܐ ܕܝܗ، ܫܩܠܐ ܪܥܝܢܐ، ܘܒܝܕܥܝܐ ܝܠܗ ܩܕ ܐܘܐ ܝܠܗ ܦܘܣܩܢܐ ܕܥܡܐ، ܐܝ ܝܠܗ ܚܕ ܡܢܕܝ ܪܒܐ ܡܛܘܪܐ ܘܐܢܢܩܝܐ. ܟܠ ܕܪܘܫܐ، ܟܠ ܝܨܘܦܐ ܕܐܕܝܘܡ ܒتاريخ ܕܒܝܬ ܢܗܪܝܢ، ܕܒܒܠ ܘܕܐܬܘܪ ܘܕܐܟܕ، ܕܟܠܐ ܟܣܠܗ ܘܫܩܠܝ ܕܪܫܐ ܛܝܡܢ̈ܐ ܡܢܗ. ܓܠܓܡܫ ܒܐܡܪܐ ܝܠܗ، ܦܨܚ ܠܝ ܒܪܥܝܢܘܟܘܢ، ܐܢ ܗܕܟܐ ܝܠܗ، ܡܩܪܩ ܙܢܓܢܘܟܘܢ، ܒܦܠܢ ܝܘܡܐ ܒܛܠܒܢ ܡܢܘܟܘܢ، ܐܢܐ ܐܝܟ ܡܠܟܐ ܕܐܪܟ، ܗܘ ܝܠܗ ܫܪܫܐ ܕܫܡܐ ܕܥܝܪܩ ܕܐܕܝܐ، ܐܪܟ ܐܘܪܘܟ، ܦܠܢ ܝܘܡܐ، ܦܠܢ ܥܕܢܐ، ܩܡ ܨܡܚܬܐ ܕܫܡܫܐ، ܒܬ ܗܘܝܬܘܢ ܐܝܟ ܢܫܪ̈ܐ ܪܫ ܫܘܠܢ̈ܐ ܕܟܝܫ. ܡܠܟܘ̈ܬܐ ܥܬܝܩ̈ܐ ܕܩܕܡܬܐ ܐܡܪܝ ܗܘܘ ܠܗ ܡܠܟܘ̈ܬܐ ܕܡܕܝܢܝ̈ܬܐ، دول المدن، دولة المدينة، ܚܕ ܡܢܕܝ ܗܕܟ، city state ܒܚܫܒܢ ܗܕܟܐ. ܐܝܬ ܗܘܐ ܠܗ ܫܘܠܐ. ܒܐܡܪܐ ܒܗܘ ܝܘܡܐ ܘܒܗܝ ܥܕܢܐ ܚܙܐ ܠܗ ܟܠܗ ܟܠܝܐ ܐܝܟ ܢܫܪ̈ܐ ܪܫ ܫܘܠܐ، ܥܩܐ ܘܥܡܗ ܘܚܝܠܘ̈ܬܗ، ܡܙܕܘܬܗ ܡܫܘܪܫܐ ܠܗ ܚܝܠܗ، ܫܡܛ ܠܗ ܚܡܬܗ، ܒܚܕ ܦܠܫܐ ܠܐ ܪܒܐ ܕܡܢܐ، ܠܐ ܪܒܐ ܚܡܬܢܐ، ܡܣܘܦܐ ܠܗ ܘܫܡܝܛܝ ܠܗ. ܐܙܠܬܐ ܡܢ ܐܘܪܘܟ ܠܟܝܫ، ܩܕ ܡܛܐ ܓܠܕܐ ܓܠܕܐ، ܩܕ ܠܐ ܦܝܫܝ ܚܙܝܐ، ܠܐ ܦܝܫܝ ܚܙܝܐ ܒܓܘܓܐ ܚܕ ܝܘܡܐ ܬܪܝ ܬܠܬܐ ܒܐܩܠܐ ܘܡܡܛܐ ܚܒܪܐ ܕܠܟܝܫ، ܙܠܗ ܒܟܠܟܐ. ܟܠܟܐ ܡܘܕܝ ܝܠܗ؟ ܐܢܐ ܓܘܕ̈ܐ ܓܘܪ̈ܐ ܕܓܡܝܫܐ ܘܙܩܩ̈ܐ ܘܡܬܝ ܠܗ ܘܡܬܝ ܩܝܣ̈ܐ ܒܪܫܗ، ܗܠ ܕܝܐ ܓܘ ܦܠܓܐ ܬܚܬܝܐ ܕܐܬܪܐ ܕܥܝܪܩ ܕܒܝܬ ܢܗܪܝܢ، ܩܪܐ ܠܗ ܟܠܟ، ܟܠܟ، ܐܦܢ ܕܝܐ ܩܪܐ ܠܗ ܟܠܟܐ ܓܘ ܠܟܣܝܩܘܢ ܕܝܢ. ܒܠܝܠܐ ܙܝܠ ܠܗ ܓܘܗ ܕܗܘ ܢܗܪܐ ܕܒܥܐ ܗܘܐ ܩܛܥ ܗܘܐ ܠܗ ܥܩܐ ܠܡܠܟܘܬܐ ܕܓܠܓܡܫ، ܡܛܐ ܠܗ ܓܠܕܐ ܘܚܣܪܐ ܠܗ ܘܗܘܐ ܠܗ ܗܘ ܡܢܕܝ ܕܗܘܐ ܠܗ ܕܡܬܘܢܐ ܠܝ ܠܘܟܘܢ. ܐܘܦ ܐܝܐ ܫܩܝܬܐ ܘܐܝܐ ܐܙܠܬܐ ܕܟܠܟܐ، ܚܪܬܐ ܒܙܒܢܐ ܕܐܟܕ ܘܐܬܘܪ ܘܒܒܠ ܡܘܦܠܚܐ ܠܗ. ܘܥܡܐ ܡܘܦܠܚܐ ܠܗ ܕܪܚ ܠܙܘܝܚܐ ܚܕ ܝܘܡܐ ܡܢ ܝܘܡܢ̈ܐ ܕ12 ܝܢ 10 ܝܢ 8 ܝܘܡܢ̈ܐ ܠܦܘܬ ܨܒܝܢܐ ܡܨܝܬܐ ܕܙܘܝܚܐ ܕܪܫ ܫܢܬܐ ܐܬܘܪܝܬܐ ܒܒܠܝܬܐ. ܡܢ ܗܕܟ ܚܙܚ ܚܕ ܝܘܡܐ ܓܘ ܕܐܢܝ ܝܘܡܢ̈ܐ ܦܪܝܫ ܠܗ ܩܐ ܕܐܝܐ ܩܨܬܐ ܕܙܟܘܬܐ ܕܫܪܪܐ ܥܠ ܒܛܝܠܘܬܐ ܘܛܠܘܡܝܐ ܘܪܫܥܐ. ܝܥܢܝ انتصار الحق على الباطل. ܚܩܘܬܐ ܐܝܟܐ ܝܠܗ ܘܫܪܪܐ؟ ܒܐܝܕܐ ܕܓܠܓܡܫ، ܥܡܐ ܕܐܘܪܘܟ. ܒܛܝܠܘܬܐ ܘܛܠܘܡܝܐ ܐܝܟܐ ܝܠܗ؟ ܝܠܗ ܠܘܬ، ܠܓܒ، ܥܩ ܘܥܡܐ ܕܟܝܫ. ܗܠ ܗܕܟ، ܝܥܢܝ، ܫܩܠ ܠܗ ܐܝܐ ܩܨܬܐ، ܐܘܐ ܗܘܡܣܐ، ܐܝܟ ܗܘܡܣܐ ܕܓܠܓܡܫ، ܘܪܒܐ ܗܘܡܣ̈ܐ ܐܚܪ̈ܢܐ ܕܝܗܘܐ ܦܠܝܛܐ ܓܘ ܥܡܐ ܫܘܡܪܝܐ، ܐܟܕܝܐ، ܒܒܠܝܐ، ܐܬܘܪܝܐ، ܐܝܢܐ ܩܡ ܟܬܝܒܘܬܐ ܫܩܠ ܠܗ ܫܘܦܐ ܘܥܡܐ ܡܚܒܢܐ ܕܙܟܘܬܐ ܘܫܪܪܐ ܢܛܪܝ ܠܗ. ܐܘܐ ܝܘܡܐ ܫܩܠ ܠܗ ܚܕ ܡܢ ܝܘܡܬ̈ܐ ܕܙܘܝܚܐ ܕܥܐܕܐ ܓܘܪܐ ܕܪܫܐ ܕܫܢܬܐ ܐܬܘܪܝܬܐ ܒܒܠܝܬܐ. ܩܕ ܥܒܕܝ ܠܗ ܐܘܐ ܙܘܝܚܐ، ܐܝܟܐ ܩܡ ܥܒܕܝ ܠܗ؟ ܩܡ ܥܒܕܝ ܠܗ ܓܘ ܐܪܫܟܝܬܐ، ܓܘ ܒܒܠ ܘܓܘ ܢܝܢܘܐ. ܦܚܠܬܐ، ܓܘ ܐܫܘܪ، ܡܕܝܢܬܐ ܓܘܪܬܐ ܩܕܝܫܬܐ ܡܩܘܕܫܬܐ ܕܐܬܘܪ̈ܝܐ ܝܠܗ ܐܫܘܪ. ܐܦܢ ܢܝܢܘܐ ܒܘܫ ܦܠܝܛܐ ܝܠܗ ܫܡܐ ܐܪܫܟܝܬܐ ܝܠܗ، ܐܝܢܐ ܐܫܘܪ ܝܠܗ ܩܕܡܝܬܐ. ܗܝܟܠܐ ܕܐܠܗܐ ܐܫܘܪ ܝܠܗ ܓܘ ܐܫܘܪ. ܣܝܡܬܐ ܕܡܠܟ̈ܐ ܐܬܘܪ̈ܝܐ ܝܠܗ ܓܘ ܐܫܘܪ. ܩܒܪ̈ܬܐ ܒܝܬ ܩܒܘܪܐ ܕܡܠܟ̈ܐ ܐܬܘܪ̈ܝܐ ܡܚܡܐ ܗܘܐ ܠܗ ܓܘ ܐܫܘܪ. ܫܠܡܐ، ܫܠܡܐ ܠܐܪܥܐ ܕܒܒܘ̈ܬܐ، ܫܠܡܐ، ܫܠܡܐ ܠܠܫܢܐ ܕܐܒܗ̈ܬܐ، ܫܠܡܐ، ܫܠܡܐ ܠܥܡܐ ܕܡܘܠܦ ܠܗ ܠܒܪܝܬܐ ܬܫܥܝܬܐ ܦܝܫܢܬܐ. ܒܢܝܣܢ̈ܐ ܐܬܐ ܠܗ ܒܝܘܡܐ ܚܕܬܐ، ܘܟܠ ܫܢܬܐ ܘܥܡܐ ܒܛܒܬܐ ܒܥܐܕܐ ܕܪܫ ܫܢܬܐ ܚܕܬܐ. ܩܕ ܡܟܡܠܝ ܠܗ ܗܘ ܪܡܙܐ، ܓܘ ܒܒܠ ܚܦܝܪܐ ܚܕܐ ܫܩܝܬܐ ܠܒܪܝܐ ܡܢ ܒܒܠ، ܘܢܨܝܒ ܠܗ ܚܕ ܗܝܟܠܐ ܙܘܠܐ، 2 ܟܝܠܘܡܬܪ̈ܐ، 3 ܟܝܠܘܡܬܪ̈ܐ ܪܚܩܐ ܡܢ ܒܒܠ. ܐܚܟܝ ܒܘܬ ܚܛܪ ܕܗܘ ܝܘܡܐ ܕܡܕܟܪܝ ܠܗ ܩܨܬ ܕܥܩܐ ܘܓܠܓܡܫ، ܝܥܢܝ ܗܘܡܣܐ ܕܦܐܫ ܩܪܝܐ ܐܟܝܬܘ، ܚܕ ܝܘܡܐ ܩܕ ܐܦ ܐܢܝ ܝܬܒܝ ܘܐܙܠܝ ܒܟܠܟܐ ܠܕܗܘ ܗܝܟܠܐ ܘܥܒܕܝ ܚܕܟܡܐ ܛܟܣ̈ܐ ܘܪ̈ܝܙܐ ܘܛܘܟܣ̈ܐ ܘܕܒܚܝܬ̈ܐ ܘܢܕܪ̈ܐ، ܙܘܝܚܐ ܓܘܪܐ ܘܒܣܝܡܐ ܘܚܫܝܚܐ، ܐܦ ܦܘܪܣܬ ܙܟܘܬܐ ܕܫܪܪܐ ܥܠ ܒܛܝܠܘܬܐ ܘܛܠܘܡܝܐ. ܗܪ ܗܕܟ ܓܘ ܐܫܘܪ، ܗܠ ܐܕܝܐ ܒܨܘܝܐ ܕܥܬܝܩ̈ܐ ܚܙܝܐ ܝܠܗ ܘܡܦܘܠܛܠܐ ܝܠܗ ܘܐܬܝܠܗ ܒܫܡܥܐ ܠܢ، ܘܝܨܘܦܐ ܡܨܐ ܛܥܝܐ ܓܘ ܡܒܘܥܐ ܪܒܐ ܒܚܙܐ ܠܗ ܠܡܥܪܒܐ ܕܕܩܠܬ ܕܫܩܝܬܐ ܡܢ ܡܕܝܢܬܐ ܐܫܘܪ ܡܦܠܘܛܠܐ ܝܠܗ 3، 4 ܟܝܠܘܡܬܪ̈ܐ، ܘܬܡܐ ܐܝܬ ܫܘܦܦܐ ܕܚܕ ܗܝܟܠܐ ܙܘܠܐ ܒܫܡܐ ܕܐܟܝܬܘ، ܐܩܝܛܘ، ܥܩܐ، ܘܕܝܗܘܐ ܙܘܝܚܐ ܐܒܗ. ܩܡܘ ܩܡܝܛܝ ܠܗ ܚܕܟܡܐ ܡܢ ܠܐ ܡܢܣܝ̈ܐ، ܠܐ ܕܪ̈ܘܫܐ ܨܦܝܝ، ܩܕ ܐܟܝܬܘ ܫܩܠܐ ܝܠܗ ܫܡܐ ܘܫܘܦܐ ܘܩܕܪܐ ܓܘ ܙܘܝܚܐ ܕܪܫ ܫܢܬܐ ܐܬܘܪܝܬܐ ܒܒܠܝܬܐ. ܐܝ ܝܠܗ ܚܕ ܓܠܛܐ ܓܘܪܐ، ܒܐܢܐ ܫܢ̈ܐ ܐܚܪ̈ܝܐ ܦܠܝܛ ܠܗ ܠܚܕܟܡܐ ܢܝܫ̈ܐ ܣܝܣܝ̈ܐ ܒܙܘܕܐ ܡܨܢ ܐܡܪܢ ܡܢ ܢܝܫ̈ܐ ܬܐܪܝܟܝ̈ܐ. ܚܕ ܝܘܡܐ ܓܘ ܬܪܬܝ ܡܕܝܢܬ̈ܐ ܟܐ ܥܒܕܝ ܗܘܘ ܠܗ ܓܘ ܕܐܢ 10 ܝܘܡܬ̈ܐ، 12 ܝܘܡܬ̈ܐ، ܚܕ ܝܘܡܐ ܦܪܫܝ ܗܘܘ ܠܗ ܩܐ ܕܐܘܐ ܫܘܠܐ، ܐܝܟܐ؟ ܓܘ ܒܣ ܕܐܢܐ ܬܪܬܝ ܡܕܝܢܬ̈ܐ ܐܪܫܟܝܬ̈ܐ ܒܒܠ ܘܐܫܘܪ. ܐܦ ܐܝܢ ܩܡܘ؟ ܡܣܒܒ ܓܘ ܒܒܠ ܘܐܫܘܪ ܠܐ ܟܡܠ ܙܘܝܚܐ ܕܪܫ ܫܢܬܐ ܐܬܘܪܝܬܐ ܒܒܠܝܬܐ ܐܢ ܠܐ ܗܘܐ ܡܠܟܐ ܝܢ ܐܡܦܪܛܘܪ ܝܢ ܚܠܦ ܡܠܟܐ، ܒܕ ܐܡܪܚ ܠܗ ܕܝܐ ولي العرش، ܚܕ ܡܢܕܝ ܗܕܟܐ، ܢܛܘܪܐ ܕܟܘܪܣܝܐ، ܐܢ ܠܐ ܗܘܐ ܡܫܘܬܦܐ ܓܘ ܕܗܘ ܙܘܝܚܐ. ܒܕܘܟܢ̈ܐ ܐܚܪ̈ܢܐ، ܢܝܫܢ ܩܐ ܕܝܐ ܕܐܘܐ ܦܬܓܡܐ ܐܚܪܝܐ ܡܘܠܐ، ܒܕܘܟܢ̈ܐ ܐܚܪ̈ܢܐ، ܡܕܝܢܬ̈ܐ ܐܚܪ̈ܢܐ، ܥܐܕܐ ܕܙܟܘܬܐ ܕܫܪܪܐ ܥܠ ܛܠܘܡܝܐ ܘܒܛܝܠܘܬܐ، ܠܐ ܥܒܕܝ ܗܘܘ ܠܗ ܡܢ ܕܪܫ ܫܢܬܐ ܐܬܘܪܝܬܐ ܒܒܠܝܬܐ. ܡܬܠܢ ܐܚܘܢ ܛܘܦܣܐ، ܓܘ ܢܝܢܘܐ ܒܓܢܗ، ܥܐܕܐ ܕܐܟܝܬܘ ܠܐ ܝܠܗ ܢܦܠܐ ܡܢ ܝܘܡܬ̈ܐ ܕܢܝܣܢ ܕܪܫ ܫܢܬܐ ܐܬܘܪܝܬܐ ܒܒܠܝܬܐ. ܓܘ ܐܪܒܝܠ، ܥܐܕܐ ܕܐܟܝܬܘ ܠܐ ܝܠܗ ܢܦܠܐ ܡܢܗ. ܓܘ ܒܕܪܐ، ܐܝܬܠܢ ܡܕܝܢܬܐ ܒܕܪܐ، ܒܕܪܐ ܘܓܨܢ ܫܡܝܥܬܘܢ ܗܕܝܐ ܒܗܐ ܝܠܗ ܩܘܪܒܐ ܕܥܡܪܐ ܙܪܩ ܝܘܡܐ، ܬܝܡܢܝܐ ܕܐܬܪܐ ܕܒܝܬ ܢܗܪܝܢ ܕܐܕܝܐ، ܐܝܬܠܢ ܨܚܚ̈ܐ ܒܐܡܪܐ ܝܠܗ ܝܘܡܐ ܕܐܟܝܬܘ ܝܗܘܐ ܒܟܪܝ، ܒܟܪܝܘܬܐ ܥܒܕܝ ܗܘܘ ܠܗ. ܟܕ ܐܚܢܢ ܥܐܕܐ ܕܪܫ ܫܢܬܐ ܐܬܘܪܝܬܐ ܒܒܠܝܬܐ ܝܠܗ ܒܝܬ ܢܝܣܢ̈ܐ. ܡܢ ܕܐܟܐ ܒܥܝܢ ܡܢܗܪܚ ܩܐ ܐܘܡܬܐ ܐܬܘܪܝܬܐ، ܩܕ ܠܐ ܪܒܐ ܡܨܝܬܝ ܘܫܩܠܝ ܟܠ ܡܢܕܝ ܕܝܠܗ ܫܡܥܐ ܠܗ ܢܘܟܪܝܐ، ܦܪܝܣܐ ܓܘ ܪܥܝܢܐ ܘܓܘ ܥܘܠܡܐ ܘܓܘ ܣܦܪ̈ܐ ܘܓܘ ܟܬܒ̈ܐ ܘܓܘ ܣܦܪ̈ܛܒܐ ܝܘܡܝ̈ܐ، ܐܢ ܟܬܝܒ̈ܐ ܘܐܢ ܩܠܝ̈ܐ، ܐܢܝ ܕܐܝܬ ܠܗ ܐܣܘܪܐ ܒܐܬܘܪ ܘܐܬܘܪܝܘܬܐ ܘܒܒܠܝܘܬܐ، ܩܕ ܐܗܐ ܝܠܗ ܫܪܪܐ. ܠܐ، ܐܢܐ ܡܢܕܝܢ̈ܐ ܦܪܣܐ ܝܠܗ ܦܪܝܣܐ ܠܢܝܫܐ، ܐܝܟ ܕܐܡܝܪܢ ܩܡ ܚܕܟܐ، ܪܫ ܫܢܬܐ ܐܬܘܪܝܬܐ ܒܒܠܝܬܐ ܝܠܗ ܚܕ ܡܢܕܝ ܐܝܬ ܠܗ ܫܘܦܐ ܕܓܢܗ، ܐܝܬ ܠܗ ܐܝܩܪܐ ܕܓܢܗ، ܘܠܐ ܐܚܟܝ ܓܘ ܠܒܐ ܕܐܬܘܪ̈ܝܐ ܘܒܒܠܝ̈ܐ، ܐܝܢܐ ܐܦ ܓܘ ܠܒܐ ܕܥܡܐ ܥܝܪܩܝܐ ܕܐܕܝܐ، ܡܣܒܒ ܩܡ ܕܐܘܐ ܚܘܟܡܐ ܕܐܕܝܐ ܘܕܩܡ ܡܢܗ ܘܕܩܡ ܡܢܗ، ܐܢܐ ܙܘܝܚܐ ܕܒܝܬ ܢܝܣܢ̈ܐ ܗܪ ܥܒܕܝ ܗܘܘ ܠܗ ܡܢ ܙܒܢܐ ܕܡܠܟܘܬܐ ܫܢܬܐ ܕ20 ܘ21 ܘܗܠ ܐܕܝܐ، ܚܕܟܡܐ ܩܪܝ ܗܘܘ ܠܗ عيد أعياد الربيع، ܥܐܕܐ ܕܒܝܬ ܢܝܣܢ̈ܐ ܓܘ ܡܘܨܠ، ܙܘܝܚܐ مهرجان الربيع، ܘܚܕܟܡܐ ܩܪܝ ܗܘܘ ܠܗ يوم زراعة الشجرة، يوم الشجرة، ܙܪܥܬܐ ܕܐܝܠܢ̈ܐ، ܡܣܒܒ ܒܝܬ ܢܝܣܢ̈ܐ ܟܐ ܙܪܥܚ ܐܝܠܢ̈ܐ ܘܟܐ ܗܘܐ ܡܣܩܠܐ ܐܪܥܐ ܘܠܒܫܐ ܠܒܝܫܬܐ ܫܦܝܪܬܐ ܘܫܡܫܐ ܟܐ ܗܘܝܐ ܒܣܝܡܬܐ ܘܗܘܐ ܟܐ ܗܘܐ ܒܣܝܡܐ، ܡܕܟ ܩܪܝ ܠܗ عيد الربيع أو أعياد الربيع. ܘܐܘܐ عيد الربيع، ܐܘܐ ܒܝܬ ܢܝܣܢ̈ܐ، ܐܘܐ موسم زراعة الأشجار، عيد الشجرة، ܘܐܘܐ ܙܘܝܚܐ ܟܠܗ ܕܪܫ ܫܢܬܐ ܐܬܘܪܝܬܐ ܒܒܠܝܬܐ ܦܪܝܣܐ ܝܗܘܐ ܘܗܠ ܐܕܝܐ، ܐܦܢ ܚܕܟܐ ܒܫܡܢ̈ܐ ܡܫܘܚܠܦ̈ܐ ܘܠܢܝܫ̈ܐ ܡܫܘܚܠܦ̈ܐ ܕܐܬܪ̈ܘܬܐ ܐܚܪ̈ܢܐ، ܡܣܒܒ ܐܢܝ ܠܐ ܝܢܐ ܐܬܘܪ̈ܝܐ ܒܒܠܝ̈ܐ، ܐܝܢܐ ܦܪܝܣܐ ܝܠܗ ܓܘܗ، ܡܬܠܢ ܐܚܘܢ ܛܘܦܣܐ ܕܢܘܪܘܙ، ܒܥܝܚ ܘܠܐ ܒܥܝܚ، ܢܘܪܘܙ ܓܘ ܦܪ̈ܣܝܐ، ܓܘ ܦܟܣܬܢ، ܓܘ ܐܕܪܒܝܓܢ، ܓܘ ܐܦܓܢܣܬܢ، ܗܠ ܐܕܝܐ ܥܒܕܝ ܠܗ ܘܐܢܝ ܚܫܒܝ، ܣܒܒ ܐܢܝ ܐܡܘܬ̈ܐ ܥܬܝܩ̈ܐ ܝܠܗ، ܡܢ ܩܕܡ ܕܐܢܐ ܐܡܘܬ̈ܐ ܕܝܠܗ ܐܕܝܐ ܠܐܟܐ، ܟܐ ܚܫܒܝ ܥܒܕܝܗܝ ܝܠܗ ܘܪܫ ܫܢܬܐ ܕܝܗܝ ܝܠܗ، ܒܫܡܥܐ ܝܬܘܢ رأس السنة الفارسية، ܢܘܪܘܙ. ܐܢ ܐܬܚ ܡܗܓܚ ܠܗ ܢܘܪܘܙ، ܢܒܪܘܙ، ܝܘܡܐ ܪܘܫ، ܪܘܙ، ܬܡܘܙ، ܗܪ ܐܘܢ ܝܠܗ. ܘܓܘ ܕܐܘܐ ܐܝܬ ܗܘܐ ܚܕ ܗܘܡܣܐ ܐܚܪܢܐ، ܗܘܡܣܐ ܕܒܪܝܬܐ، ܚܕ ܡܢ ܝܘܡܢ̈ܐ ܕܙܘܝܚܐ ܕܪܫ ܫܢܬܐ ܐܬܘܪܝܬܐ ܒܒܠܝܬܐ، ܗܘܡܣܐ ܕܒܪܝܬܐ، ܠܦܘܬ ܐܣܛܪ̈ܝܬܐ، أساطير، ܕܩܕܡ ܬܐܪܝܟܐ، ܝܗܘܐ ܬܡܘܙ ܘܥܫܬܪ، ܘܨܠܐ ܠܗ، ܩܛܠ ܠܗ ܬܡܘܙ، ܘܨܠܐ ܠܗ ܒܓܒܐ ܡܩܝܡܐ ܠܗ ܘܡܚܝܐ ܠܗ ܒܣܬܘܐ، ܐܬܪܐ ܡܟܪܡܘܫܐ ܝܠܗ، ܙܪܘܥܬܐ ܒܟܠܝܐ ܝܠܗ، ܩܪܬܐ ܒܗܘܝܐ ܝܠܗ، ܦܬܐ ܕܐܪܥܐ ܡܫܚܠܘܦܐ ܝܠܗ، ܗܘܐ ܡܫܚܠܘܦܐ ܝܠܗ، ܒܗܪܐ ܟܠ ܡܢܕܝ ܒܩܚܐ ܝܠܗ، ܒܚܝܝܐ ܝܠܗ، ܡܢ ܗܕܟ ܒܐܡܪܐ ܝܠܗ ܚܝܐ ܠܗ ܬܡܘܙ. ܨܠܐ ܠܗ ܥܫܬܪ ܩܕ ܡܚܝܐ ܠܗ ܬܡܘܙ. ܟܠ ܐܢܐ ܡܢܕܝܢ̈ܐ ܐܝܬ ܠܗ ܐܣܘܪ̈ܐ ܒܪܫ ܫܢܬܐ ܐܬܘܪܝܬܐ ܒܒܠܝܬܐ، ܘܩܨܬ ܕܐܩܝܬܘ ܚܕ ܡܢܕܝ ܐܚܪܢܐ ܝܠܗ، ܘܕܒܥܐ ܡܨܚܨܐ ܒܬܪ ܐܢܐ ܡܢܕܝܢ̈ܐ ܕܐܡܝܪܝ ܠܢ، ܘܩܕ ܝܕܥ ܠܗ ܫܪܪܐ، ܘܒܣܒܪܐ ܝܘܚ ܩܕ ܐܚܢܢ ܗܘ ܡܢܕܝ ܕܝܠܗ ܫܪܪܐ، ܕܐܝܬ ܠܗ ܐܣܘܪܐ ܐܒܢ ܐܝܟ ܐܘܡܬܐ ܒܒܠܝܬܐ ܐܬܘܪܝܬܐ، ܥܡܐ ܒܒܠܝܐ ܐܬܘܪܝܐ، ܒܕܥܒܪ ܘܒܐܕܝܘܡ، ܐܘܢ ܡܠܦܚ، ܘܐܘܢ ܡܨܘܬܚ ܒܣܗ، ܘܐܘܢ ܙܪܥܚ ܠܗ ܓܘ ܡܘܚܐ ܕܕܪܐ ܚܕܬܐ ܕܒܢܘܢ̈ܢ ܘܒܢܬ̈ܢ ܘܥܠܝܡ̈ܢ ܘܥܠܝܡܬ̈ܢ، ܘܠܐ ܡܢܕܝܢ̈ܐ ܕܫܡܥܚ ܠܗ ܡܢ ܢܘܟܪ̈ܝܐ. ܡܢܕܝܢ̈ܐ ܕܫܡܥܚ ܠܗ ܡܢ ܢܘܟܪ̈ܝܐ، ܐܢܐ ܠܐ ܝܘܢ ܒܣܪܒܠܗ، ܠܐ ܦܪܡܬܘ ܠܝ ܓܠܛܐ، ܐܝܢܐ ܒܥܝܐ ܕܪܚ ܠܗ ܠܚܕ ܥܪܒܠܐ، ܒܚܙܚ ܡܘܕܝ ܒܚܕܡ ܠܢ ܘܡܘܕܝ ܝܠܗ ܫܪܪܐ. ܠܐ ܐܚܟܝ ܡܘܕܝ ܕܚܕܡ ܠܢ ܕܗܘܚ ܐܢܢܝ̈ܐ. ܠܐ، ܡܘܕܝ ܝܠܗ ܫܪܪܐ، ܡܣܒܒ ܐܘܡܬܐ ܐܬܘܪܝܬܐ ܒܒܠܝܬܐ، ܒܟܠ ܙܒܢܐ ܕܝܗ، ܒܙܒܢܐ ܕܐܘܐ ܝܗܘܐ ܬܓܐ ܕܡܪܕܘܬܐ ܘܢܝܫܢܩܐ ܕܫܘܒܚܐ ܓܘ ܥܠܡܐ، ܘܐܘܦܢ ܒܬܪ ܕܗܝܓܗ ܐܝܬ ܠܗ ܐܝܬܝܩܘܢ ܕܓܢܗ، ܟܐ ܡܚܒܐ ܠܗ ܘܢܛܪܐ ܠܗ ܫܪܪܐ، ܘܡܚܒܐ ܠܗ ܝܬܐ ܘܡܚܒܐ ܠܗ ܝܪܬܘܬܐ، ܘܠܐ ܒܣܢܝܘܬܐ ܩܒܠܐ ܡܢܕܝܢ̈ܐ ܢܘܟܪ̈ܝܐ. ܐܦܢ ܕܐܕܝܐ ܒܣܢܝܘܬܐ ܡܕܘܦܫܐ ܠܢ ܐܟܝܬܘ، ܐܩܝܛܘ، ܒܪܫ ܫܢܬܐ ܐܬܘܪܝܬܐ. ܝܥܢܝ ܡܘ ܒܥܝܬܘܢ؟ ܒܝܗܒܢ ܝܠܗ ܒܪܩܝܥܐ ܗܘܢܝܐ، ܪܫ ܫܢܬܐ ܕܐܩܝܬܘ ܒܪܝܟܐ ܛܠܠܝܟܘܢ. ܡܢܝ ܝܠܗ ܐܩܝܛܘ؟ ܐܟܝܬܘ. ܘܐܚܢܝ ܡܢܝ ܝܘܚ ܛܠܠܝܟܘܢ؟ ܠܝܬ ܠܢ ܫܡܐ. ܝܥܢܝ ܫܦܠܐ ܫܡܢ، ܫܦܠܐ ܥܐܕܢ. ܐܝ ܡܒܪܟܬܐ ܩܐ ܡܢܝ ܝܠܗ ܒܝܗܒܠܗ؟ ܩܐ ܐܩܐ ܡܠܟܘܢܐ ܕܟܝܫ. ܕܨܠܚ ܡܛܚ ܠتاريخ ܕܩܡ 4000، 5000 ܫܢ̈ܐ، ܕܐܡܪܚ ܡܝܩܪܐ ܐܩܐ، ܛܠܘܡܐ، ܡܚܒܢܐ ܕܛܠܘܡܝܐ، فلان، ܒܪܘܢܐ ܕفلان، رئيس جمهورية ܕفلان، ܝܢ ܪܫܐ ܕܓܒܐ ܕفلان، ܗܘܠܗ ܝܗܒܠܘܟ ܗܘܢܝܐ. ܓܚܟܐ ܝܠܗ، ܠܐ ܒܥܝܢ ܡܪܝܚܢ ܨܘܬܐ ܒܙܘܕܐ، ܘܒܣܒܪܐ ܝܘܢ ܡܨܐ ܠܢ ܡܡܛܚ ܚܕ ܡܢܕܝ ܠܝܘܬܪܢܐ ܕܟܠܗ ܒܢܝ̈ ܐܘܡܬܢ ܐܝܟܐ ܕܝܠܗ. ܚܕ ܓܗܐ ܐܚܪܬܐ ܡܒܪܘܟܚ ܪܫ ܫܢܬܘܟܘܢ ܘܒܚܕܘܬܐ ܘܬܘܬܘܢ ܡܢܬܝܬܐ ܘܡܬܩܕܡܢܘܬܐ ܘܡܚܒܢ̈ܐ ܫܘܠܐ ܘܛܢܢ̈ܐ ܩܐ ܐܘܡܬܘܟܘܢ، ܝܪܬܘܬܘܟܘܢ، ܠܫܢܘܟܘܢ، ܘܫܢ̈ܐ ܘܕܟܪ̈ܐ ܪܒܐ ܘܪܒܐ ܕܫܢܬܐ ܐܬܘܪܝܬܐ ܒܒܠܝܬܐ، ܘܬܘܬܘܢ ܒܣܝܡ̈ܐ ܪܒܐ. ܘܒܛܥܢܢ ܡܢܬܐ ܡܢܘܟܘܢ ܚܕ ܓܗܐ ܐܚܪܬܐ، ܣܝܥܬܐ ܕܦܪܣ ܚܙܘܐ ܣܘܪܝܝܬܐ، ܥܝܪܩܝܬܐ ܣܘܪܝܝܬܐ، ܘܬܘܬܘܢ ܒܣܝܡ̈ܐ. ܚܕ ܡܢ ܝܪܬܘܬܐ ܕܦܝܫܝ ܥܒܝܕܐ ܒܢܝ̈ ܥܡܢ ܒܝܘܡܐ ܕ1 ܒܢܝܣܢ، ܫܩܠܬܐ ܕܓܠܐ ܘܡܕܒܫܬܐ ܛܝܢܐ ܥܠ ܬܪܥܐ ܕܒܝܬܐ، ܟܕ ܦܐܫ ܐܡܝܪܐ ܕܠܩܐ ܕܢܝܣܢ. ܚܕ ܝܪܬܘܬܐ ܡܢ ܙܒܢܐ ܥܬܝܩܐ ܘܗܠ ܐܕܝܘܡ ܦܐܫ ܥܒܝܕܐ، ܟܕ ܪܒܐ ܐܡܪܝ ܠܗ ܕܩܢܐ ܕܢܝܣܢ، ܐܝܢܐ ܒܛܪܝܣܘܬܐ ܝܠܗ ܕܠܩܐ ܕܢܝܣܢ. ܪܫ ܫܢܬܐ ܚܕܬܐ ܠܐ ܝܠܗ ܒܠܚܘܕ ܙܘܝܚܐ ܥܒܝܪܐ، ܐܝܢܐ ܝܠܗ ܬܘܢܝܬܐ ܕܥܡܐ ܚܘܡܝ ܠܗ ܠܫܢܐ ܘܝܪܬܘܬܐ ܘܗܝܝܘܬܐ ܒܪܩܘܒܠ ܟܠܗ ܣܘܝܦ̈ܐ. ܝܠܗ ܚܕܘܬܐ ܐܝܡܢ ܦܩܚܝ ܗܒܒ̈ܐ، ܘܚܕܘܬܐ ܕܒܪܢܫܐ ܐܝܡܢ ܕܒܩ ܒܥܩܪܗ ܘܓܫܩ ܥܠ ܕܥܬܝܕ ܒܝܘܐܒܐ. ܪܫ ܫܢܬܘܟܘܢ ܗܘܝܐ ܒܪܝܟܬܐ.